ሰኒ ሙያም ወሰኒ ጻብሓማ ሐይሳም መተንስየትና ናይ ዮም ፈጅር በርናምጅና እግል ነንብት፣ ሰልፍ አክባር እግል ቀድም እግልኩም። ተፋሲል አክባር። ዲብ አቅሊም ጋሽ በርካ መጥመጦርላ ሕማም ኮሮና ቫይረስ እግል ጋብሆት ገብእ ለሀለ ወራታት ምስል እምባተት ከረም ዛህረት ሕማም ጽጋዕ እግል ትትረኤ ሰበት ቀድር፣ እግል ጋብሆታ ለትነዘመ አሽቃል ገብእ ክምሰል ሀላ ዲብ ፈሬዕ ውዛረት ዓፍየት መስኡል ውሕደት ዳፍዖት ሕማም ጽጋዕ አሰይድ እብራሂም ያዕቆብ ሐበረ። አሰይድ እብራሂም ምስል ኤሬና እተ ለወደየ መቃበለት ዲብ አቅሊም ጋሽ በርካ እብ ዓመት መሓዛት ጋሽ ወበርካ ለከይደን ምዴርያት ክምሰሌሁመ ምስል ኢትዮጵያ ወሱዳን ለልትሓደድ ባካት ህዬ ፍንቲት፣ ክል ዶል ፈርሀት ሕማም ጽጋዕ ሰበት ህሌት ዲቡ፣ ለፈርሀት ዲብ ሕሳብ እንደ አቴት ረሸሾት ደዋ፣ ጫጮት ወባልዒን እተ አብያት ሰከን ወማይ ኩሮዕ፣ ዳፈኖት ሕፈር ወተውዜዕ ለሙስያት እግል ዐመሲ ለከምክም ወራታት ገብእ ክምሰል ሀለ ዲብ ሸሬሕ፣ ዲብ መዳፍዐት ጽጋዕ መትነፍዖት ለሙስያት ምህም ሰበት ቱ፣ ሸዐብ እብ ዋጅብ እግል ልትነፈዕ እቡ ትፋነ። ለሽቅል ወካይል ደገጊት፣ ሰብ መቅደረት ዓፍየት፣ ምደራእ ምዴርያት ወልጃን ደገጊት ወስካን ቀዋኒን መትራያ ምጅትማዕ እበ ለኢከይድ አግቡይ ሰርጉሉ ክምሰል ህለውመ ወድሐ። አሰይድ እብራሂም እንደ አትላ፣ ዲብ መዲነት ስነይ ለሀላ መርከዝ ፍሑሳት ዲብ አቅሊም ጋሽ በርካ ለህሌት ጫጮት ዲባ ለተአትሐዜ ሕፍዝ ወብሑሳት እት ወዴ ዲብ ዐውቴ ገብእ ለሀላ ሽቅል መዳፍዐት ሕማም ምላርየት ተረት ዐባይ ለአገደ ክምሰል ሀላ አፍሀማ። መስኡል ውሕደት ዳፍዖት ሕማም ጽጋዕ ዲብ አቅሊም ጋሽ በርካ አሰይድ እብራሂም ያዕቆብ፣ ሳምሑኒ እግል እትገማ እግልኩም ቱ። መስኡል ውሕደት ዳፍዖት ሕማም ጽጋዕ ዲብ አቅሊም ጋሽ በርካ አሰይድ እብራሂም ያዕቆብ ዲብ ደንጎባ እብ ፍንቲት ሸዐብ እግል መትራያም ጫጮት በክት እግል መትፋራይ ጫጮት በክት እግል ልክላእ ወእብ ላሙስያት እግል ልትነፋዕ ክምሰል ወጅብ ትፋና። ዲብ አስመራ እባ ለአቀብል ደምነ ለኢተቀብል አርወሐት እግል አንገፎት ምነ ልብል ፍክር ወደሚር ሰኒ፣ ጽበጥ ባንከ ደም ወጠን እግል ረዘቆት እብ አፍራድ ወመአሰሳት ናይ ምራድ ኖስ ምስዳራት መተበርዓት ደም ገብአ ሀላ። እትለን ለሐልፈያ ሰለስ አምዔላት 186 ከሪጠት ደም ለአትበርዐው አንፋር መክተብ እዳረት ምዴርየት ገዘባንዳ ክጡጥ ጀው ኤሪትርያ ክምሰሌሁማ ደረሳ መድረሰት ካድር ናቅፋ መጅሙዐት ደንደን ተበርዓት ደም ልክያ ለኢለአትሐዝዩ ፍዕል ኬር ሰበት ቱ፣ ክል መዋጥን ከእግል ልሻርክ ዲቡ ክምሰል ወጅብ ትፋነው። እት ባንከ ደም መስኡል አትፋዝዖት ወሐብሬ ሻብ ክብረአብ ገብሩ፣ ነፍስ ውጽዔት እባ ለለቀብል ደምካ ዶል ተአነግፍ ምኑ ለልሐይስ ፍዕል ኬር ሰበት አለቡ፣ መዋጥኒን እብ አፍራድ፣ እብ መጃሜዕ ወእብ ነዛም መትነዛሞም እንደ ዳለው፣ ለበርናምጅ እግል ልረዙቁ ክምሰል ወጅቦም ወበርናምጃት ባንከት ወጠን ዲብ አበርከቶት ወአደቀቦት ተረቶም እግል ለአዚዶ ክምሰል ቦም ሐበረ። ዲብ እሊ ወክድ እሊ ጋብሆት ገሽለት ኮሮና ቫይረስ መጥመጦር መዋጥኒን ጽበጥ ባንከ ደም ኤሪትርያ እግል አበርከቶት ነስኡ ለህለው ከጥዋት ለልትሐመድ ክምሰልቱ ለሐበረት መስኡለት መትበርዖት ደም እብ ምራድ ኖስ አሰይዳ አለም በርሄ፣ ለተበረዓት አተላላይ ናይላ እግሉ ገብእ ለሀላ ወክምሰል ዓዳት እግል ልትለመድ ለወጅቡ ወእግል ልስበቅ ክምሰል ለአስትህሉ አትፋቀደት። ሐረስቶት እዳረት ደዋይሕ አግራዕ ምዴርየት ናቅፋ ነሐሮም ወማሎም እንደ ነዘመው ወውሒዝ ለከርባ ዐግምት እብ ለቤዕ ድቡእ ለጸንሐ ትርዓት ወመሽከፊ ማይ ወመዳንን ለከምክም ናይ ዐማር ሐረስ ሽቅል ሕበር ሰርገለው። እባ ለሰርገለው ሽቅል ዝያድ 500 ሄክታር እግል ለአግምሎ ዱልያም ክምሰል ህለው መስኡል ለእዳረት ደዋይሕ ሐበረ። ሐረስቶት እብ ጀሀቶም እብ ውሒዝ ዲብ ምግብ ግርሆም ሽሎዕ ለዐለ ዐቅረት ወመትሸርሻር ትርበት እተ ክምሰሌሁመ እብ ውሒዝ ለከርበ ዐግምት ወገበይ ወሓይዝ ናይ አትሳናይ ሽቅል ፍገሪት ሰኔት እግል ተሀሌ እግሉ ሰዳይት ማሽነሪ ክምሰል ተአትሐዝዮም ወድሐው። ዲብ አቅሊም ምግብ እብ ሰበብ ፈርሀት ኮሮና ቫይረስ ለተላ ተየልል ዲብ ሕሳብ እንደ አተ፣ አብያት ለአመልኮ መዋጥኒን፣ ሳምሖት እጃር አብያት ሰከን ወለመስሉ ሰዳይት ወዱ ህለው። ተፋሲሉ ምን አድም ሳልሕ አብ ሐሪሽ። እብ አሳስ እሊ፣ እት እዳረት ምዴርየት አርበዕተ አስመራ፣ ዲብ ቀበት ዐድ ወካርጅ ለነብሮ ዓይለት መምህር ተድለ ስብሀቱ፣ እግል ሰለስ ሰብ እጃር ናይ ክልኦት ወሬሕ፣ ዓይለት መርሑመት ዘውዲ ቢተው፣ እግል 11 መትካርየት ናይ ኦሮት ወሬሕ፣ ዓይለት መርሑም ብርሃኔ ወልደሰማያት፣ እግል አርበዕ መትካርየት ናይ ክልኦት ወሬሕ፣ እት አሜርከ ለትነብር አሰይደ ርብቃ ሀይሌ፣ እግል ኦሮት መትካርያይ ናይ አርበዕ ወሬሕ፣ አሰይድ ሀይለ ጸጋይ ምስል እሲቱ አሰይደ ሂማን ገብሩ፣ እግል 13 ሰብ እጃር ናይ ክልኦት ወሬሕ፣ ጼዋ አሰይድ ሀብተማርያም ዑቅባዝጊ እግል ሐምስ መትካርየት ናይ አርበዕ ወሬሕ፣ አሰይደ መአዛ ገብረመስቀል ዲብ ማይ ተመናይ እግል ኦሮት መትካርያይ ናይ ክልኦት ወሬሕ፣ ጼዋ መርሑም ተስፋዝጊ ተወልዴ እግል ስዕ መትካርየት ናይ ሰለስ ወሬሕ፣ እት ማይ ጭሆት መአሰሰት እግል ለአጀረ ምኖም ህዬ ናይ ኦሮት ወሬሕ፣ አሰይድ ተስፈገርጊሽ በዐታይ እግል 14 ሰብ እጃር ናይ ሰለስ ወሬሕ ክራይ ቤት መሐከዎም። እት ምዴርየት ዕዳገ ሐሙስ ህዬ ስሜታ እግል ትትሰመ ለኢሐዜት ዲብ ብሪጣንያ ለትነብር መዋጥነት ዲብ ሰምበል እግል ክልኦት ሰብ እጃር ናይ ክልኦት ወሬሕ፣ ሻምበል ባሻ ፍትዊ ዲብ ዐዲ ጓዕዳድ እግል ሰለስ ሰብ እጃር ናይ ኦሮት ወሬሕ፣ ጼዋ መርሑም ባሻይ ተወልደ ብርሃን አስፈሃ እግል ክልኦት ሰብ እጃር ወኦሮት በዐል መአሰሰት ናይ ኦሮት ወሬሕ፣ ዓይለት ሽሂድ ኮሎኔል ሐድጉ ሀብተአብ ዲብ ዕዳገ ሐሙስ እግል ኦሮት በዐል እጃር ናይ ሰለስ ወሬሕ፣ እት ሽመ ንጉስ ለዓል ህዬ እግል ኦሮ በዐል እጃር ኮሮና እስክ ምን ዐድነ ሰርት፣ አሰይድ ብርሃነ አዘዘ ዲብ ኩዓቲት እግል ኦሮት መትካርያይ ናይ ክልኦት ወሬሕ፣ ጼዋ መርሑም ብላተ ብርሃነ መብርሀቱ እግል ሐምስ ሰብ እጃር ናይ ኦሮት ወሬሕ፣ እት ኢጣልያ ለትነብር አሰይደ ትርሓስ ተክለ እግል ኦሮት መትካርያይ ናይ ሰለስ ወሬሕ፣ አሰይደ የሻረግ አርአያ እግል ክልኦት ሰብ እጃር ናይ ክልኦት ወሬሕ፣ አሰይደ ኤልሰ ብርሃነ ምስል ሑሃ ሜጀር አረፋይነ ብርሃነ ህዬ እግል ኦሮት መትካርያይ ናይ ክልኦት ወሬሕ እጃር ቤት ጠለቀዎም። ሕድ እበ ትሸብህ ዲብ እዳረት ምዴርየት ገጀረት ዲብ አሜሪከ ለነብር አሰይድ ተስፋይ ትኩ፣ ዲብ ገዳይፍ ወገጀረት እግል አርበዕ ሰብ እጃር ናይ ክልኦት ወሬሕ፣ ስሜታ እግል ትሽራሕ ለኢሐዜት ዲብ አሜሪከ ለትነብር እግል ኦሮት መአጅር ናይ ክልኦት ወሬሕ፣ ዲብ ስዌስረ ለነብር አሰይድ ተስፋይ ሀይሌ እግል ክልኦት ሰብ እጃር ናይ ሰለስ ወሬሕ፣ ዓይለት መርሑም ኮሎኔል ኪዳነ በርሄ እግል አርበዕ ቤት ለአጀረው ምኑ ወሰለስ መአሰሰት እብ ዓመት እግል ሰቦዕ ሰብ እጃር ናይ ሰለስ ወሬሕ እጃር ቤት ሳምሐዎም። ዲብ እዳረት ምዴርየት ማይ ተመናይ ህዬ በረምበራስ ተስፋጽዮን ዮውሃንስ እግል ክልኦት ሰብ እጃር ናይ ክልኦት ወሬሕ፣ አሰይድ ተክሌ ተስፋዝጊ ዲብ እምባደርሆ እግል ሰለስ ሰብ እጃር ናይ ሰለስ ወሬሕ፣ አሰይድ ዘምክኤል ተስፋገርጊስ ዲብ እምባደርሆ እግል አርበዕ ሰብ እጃር ናይ ክልኦት ወሬሕ፣ ዲብ ሆላንዳ ለትነብር አሰይዳ ማክዳ ሀይሌ ህዬ እግል ኦሮ በዐል እጃር ናይ ሰለስ ወሬሕ እጃር ቤት መሐከዎም። ዲብ ምዴርየት በሪክ እዳረት ደዋይሕ ቅሾት ህዬ አሰይድ ካሕሳይ ሰመሬ እግል 21 ሰብ እጃር፣ አሰይድ ክዳነ አስመሮም እግል 11 ሰብ እጃር፣ አሰይድ ዘርአብሩክ ተስፋሚካኤል እግል ሐምስ ሰብ እጃር፣ እግል ክል ምኖም ናይ ኦር ኦሮት ወሬሕ፣ ዲብ አሜሪከ ለትነብር አሰይዳ ኤደን ብርሃነ እግል ክልኦት ሰብ እጃር፣ ስካን ጀርመን አሰይድ እስቲፋኖስ መሓሪ ምስል ጼዋይቱ እግል ክልኦት ሰብ እጃር፣ አሰይድ ጎይትኦም ጸጋይ እግል ክልኦት ሰብ እጃር፣ አሰይዳ ጽጌ ተስፋጽዮን እግል ክልኦት ሰብ እጃር፣ ዲብ ኡጋንዳ ለነብር አሰይድ ኤቨን ኤልያስ እግል ሐምስ ሰብ እጃር፣ አሰይድ ተወልደ ገብረሂወት እግል ሰለስ ሰብ እጃር፣ ክል ምኖም ናይ ክልኦት ወሬሕ፣ እተ ክምሰልሁመ ዲብ አሜሪከ ለትነብር አሰይዳ ፋኑስ ሰንጋል እግል ኦሮት በዐል እጃር ናይ ሰለስ ወሬሕ እጃር ቤት ጥሉቃሞም ህለው። ሕሳም መተንስየትና ሐቆላ መትዐደይት እብ አክባር ካርጅ እግል አቅብለኩም ቱ። ትርክ ወፈረንሳ እብ ክሱስ ቅድየት ሊብያ ዲብ ሐርብ ስያሰት አትያት ክምሰል ህለያ እግለ ሓለት ምን ቅሩብ ለደሊ ጀሃት ሸርሐው። ረኢስ ፈረንሳ ኢማኑዌል ማክሮ፣ ትርክ ዲብ ሊብያ ትወድዩ ለህሌት መትአታይ ዐስከሪ እግላ ተየልል ዝያደት ኬልሙ ክምሰል ህሌት ሐቆለ ሸርሐ፣ እምበል ሽሩጥ እግል ታብጡረ ሐበረ። ትርክ ዴሽ ሕኩመት ሊብያ ዲብ ሰዴ ሕሩባት ሊብያ ሐል ሰላም እግል ኢልርከብ መሐለኪት ከልቅ ክምሰል ህሌት ረኢስ ማክሮን ለአትዐግብ። ሕኩመት ትርክ እብ ጀሀታ ፈረንሳ እግል ስልሓም መትቃውመት ሊብያ ሰዳይት ዐስከርየት ዐባይ ዲብ ትወዴ ኢመስኩበት ለዱለት እብ ሰላም እግል ትትባላሕ ገብእ ለሀላ ጅህድ ዲፕሎማሲ ክምሰል ኢልትዐወት ከድም ክምሰል ህሌት ተሐብር። ፈረንሳ አከይ መቅረሕ ሊብያ ዲብ ሰነት 2011 ዲበ ለአስተብደ ዲቡ ወክድ መትአታይ ምነ ለወደያ ሰልፋያት አንፋር ድወል ሕልፍ ኔቶ ክምሰልታ ተቃሪር ለሐብሮ። ድቁባት ድወል እግል መሰልሒን ዲባ ልብላ ዲባ ዲብ እንክር ቅብለት ምፍጋር ጸሓይ ለህሌት ዱለት ወድ የአሁድ ድቁባት ድወል እግል መሰልሒን ዲብ ልብላ ዲባ ዲብ እንክር ቅብለት አፍሪቅያ ለህሌት ዱለት ወድያሁ ለህለየ መትአታይ ዴሽ እግላ ሓለት ዝያደት ኬልመ ክምሰል ሀላ ናይ ቅሩብ መተቅብለት ሸርሖ። እብ ረብሸት እብ ሰላም እግል ትትመም፣ እላ ረብሸት እላ እብ ገበይ ሰላም እግል ትትባላሕ ገብእ ለጸንሐ ጅህድ ዲፕሎማሲ አስክ እላ ሴመ ሐል ኢትረከበ ምኑ። ሐምስ ድወል መንጠቀት ምውዳቅ ጸሓይ አፍሪቅያ ወፈረንሳ ዲብላ መንጠቀት ቅብላት እርሃብ ለወድያሁ ዐመልያት ዐስከሪ እግል ለአደቅበ ክምሰል ወጅበን ትፋሀመያ። ለመፋሀመት ሜርሐት ናይላ ድወል ማሌ ለሀ ዮም 30 ወርሕ 6 ዲብ መውሪታንያ ዲበ ለወደያሁ እጅትማዕ ቱ ለትበጽሐት። ለሜርሐት ገብእ ለጸንሐ ዐመልያት እብ ጅንስ ወእብ ብዝሔ እግል አደቀቦቱ ዲብ መፋሀመት ክምሰል በጽሐውመ ትሸርሐ። ምናተ ፈረንሳ ለዐመልየት ዐስከርየት እግል አደቀቦት ሚ ጅንስ ሰዳይት እግል ቲደ ክምሰል ትቀድር እብ ተፋሲል ውድሕት ይሀሌት። ፈረንሳ ዲብላ መንጠቀት እብ ዓመት ዲብ ማሊ ህዬ እብ ፍንቱይ ዝያድ 5000 ዴሽ ካስአት ክምሰል ህሌት ተቃሪር ሸርሖ። ምናተ ለክስአት ዴሽ ዲብ አትሓያስ ተየልል አምን ናይላ መንጠቀት አስክ እላ ለአምጸኢ ሐል አው ፍገሪት ሐበት ክምሰል አለቡ መተቅብለት ለሐብሮ። ዲባ መንጠቀት ምውዳቅ ጸሓይ አፍሪቅያ ገብእ ለሀለ መትአታይ ዐስከሪ አርዛቅ ናይለ መንጠቀት እግል ዘማተ ምንዲ ኢገብእ ሀደፍ ብዕድ ክምሰል አለቡመ ልትሐበር። መስኩበት ናይለ መንጠቀት እብ ፍንቱይ ምን ሰነት 2012 ዲብ ተሀጎገ ክምሰል መጽአትመ ተቃሪር ለአፍህሞ። ዲብ ኬንያ ዲብ አጥራፍ መራት ቱርካና ሐዲስ ዐታብ አንበጣ ባዶብ እታ ድዋራት ዲብ ለሀላ መሻሬዕ ናይ ሐርስ መደረት ክምሰል አጅረ ተአመረ። ሰብ መዝ ሐርስ ኬንያ ምስል መነዘመት ነብራ ወሐርስ ናይ መነዘመት መጅለስ ቅራን እብ መትዓዋን ለሐዲስ ዕሽል አንበጣ ነፊር እንዴ ኢለአነብት እግል አብደዮቱ ደዋ ዲብ ረሽረሾት ዲብ ሽቅል ትሩድ ፍሩራም ክምሰል ህለው ወሳኤል እዕላም ሸርሐያ። እለ ሐዲስ ዕሽል ዐታብ አንበጣ ዲባ ዲብ ደንጎባ ናይ ሰነት 2019 ምን አጥራፍ በሐር ቀየሕ ናይ የመን እንደ ትበገሰ አስክ ሶማል፣ ኢትዮጵያ፣ ኬንያ፣ ግብለት ሱዳን፣ ኡጋንዳ ወሕዱድ ኤሪትርያ ለሳገመ ዕሽል አንበጣ ለወልደዩ ክምሰልቱ ለሐበረት መነዘመት ነብራ ወሐርስ ናይ መነዘመት መጅለስ ቅራን፣ ነፊር ዶል ለአስተብዴ ዲብ ሐንተ መራቀበት እግል ልእተ ክቡድ ሰበት ቱ፣ ዲብ ደረጀት ዐታብ እንደ እንቱ እግል ራቀቦቱ ሽቅል ትሩድ ገብእ ክምሰል ሀላ ሸርሐው። ሓይሳም መተንስየትና እግል ዮም ፈጅር ዱሉይ ለዐለ አክባር ዐድ ወካርጅ ዲበ ለተማም።